መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ለዐባይ አርእሱ እግል ነአንብት። ርኢሰት መሕበር ወጠን አዋልድ አንሳት ሰሚናራት ወዴት። ዲብ ምዴርየት ገልዐሎ ዲብ ሸባባት አዋልድ አንሳት ለረከዘ እጅትማዕ ገብአ። እት ምዴርየት ፎርቶ ሳዋ ለሀለ ጀራዲን ጠለባት ዐደጋታት ለአተምም ሀላ። አምሪከ ሱርያ እተ ልትረከብ አህዳፍ ዐስከሪ ኢራን ህጁም ጣይራት ወዴት። ሐዲስ ርኢስ ውዘራእ ስሎቫክያ ዐዱ እግል ዩክሬን ተህይባ ለዐለት ሰዳየት ዐስከርየት ክምሰል አብጠለት አትአመረ። ሕኩመት ፓኪስታን ላጅኢን ውላድ አፍጋኒስታን ምን ዐዳ እግል ልፍገሮ ተሐዚራት ሀበት። ምነ አርእስ አክባር፣ ተፋሲል ለአክባር እግል ንእቴ ቱ። ርኢሰት መሕበር ወጠን አዋልድ አንሳት ዲብ ተናዚም ውሕዳት ቅዋት ድፋዕ ክድመት ወጠን ዋጅበን ዲብ አትመሞት ለህለያ አዋልድ አንሳት ሰሚናራት ወዴት። እት ዮም 23 ወ24 ኦክቶበር ዲብ ምዴርያት ባረንቱ ወሻምበቆት ለገብአ ሰሚናራት፣ አሰይደ ተኽአ አዋልድ አንሳት ኤሪትርያ ዲብ አምጽኦት ወሕፍዘት ሕርየት ለወደያሁ አበርካት ምህም ዲብ ተእሪክ ኤሪትርያ ፍንቱይ ምዕራፍ ለጻብጥ ክምሰልቱ ሐቆለ ሸርሐት፣ ሐዳይስ አጅያል እሊ ታጅር ተእሪክ ዲቡ እንደ ተንከበያ፣ ዲብ በራምጅ መጋብሀት ሕበር ሰርግላሁ ለህለያ ወራታት ሐመደት። ፈዛዐት ለእግዳዕ ዕንዳቄቱ ለትቤ አሰይደ ተኽአ፣ ፈዛዐት ወምህሮ ለአሳደረያ አዋልድ አንሳት እግል ሙጅተማዕ እትጃህ ለለጸብጠ ሰበት ተን፣ ሸባባት አዋልድ አንሳት እት ለትፈረረያ እት ዲቡ መጃል እብ ፈዛዐት እግል ልክደማ ወመጃግረት እግል ልግበአ ትፋቀደት። ርኢሰት መሕበር ወጠን አዋልድ አንሳት ዲብ ደንጎባ ዶር ወአበርካት አዋልድ አንሳት ለከርዕ ልሳዕ ዲብ ለኢትሸነካ ኤዝያይ ለመድ ወአፍካራት ምንመ ህላ፣ አዋልድ አንሳት ዲብ ኩሉ መጃላት እብ ፈዛዐት እግል ልሻርከ ርእየት ተአምርታለ ገብእ ለጸንሐ ጅህድ ክምሰልቱ ሐቆለ ሐበረት፣ እግል ተማም ዐውቴ ለንዳል እብ ፈዛዐት እግል ለአተላሌ፣ አዋልድ አንሳት ህዬ ዶር ምህም እግል ለአግድያ ተሐሰበት። መስኡለት መሕበር ወጠን አዋልድ አንሳት እቅሊም ጋሽ ባርከ አሰይደ ይሕደጋ ዮሃንስ እብ ተረተ፣ ዲብ ልትወቀል መጽእ ለህለ ፈዛዐት ወመሻረከት ፍገሪት ናይለ ዲብ መትወራረስ ሰዋልፍ ለተሐቀቀ ዐውቴ ክምሰልቱ ሐቆለ ሐበረት፣ ዲብ መጃላት ደሐን ወዐማር እብ አዋልድ አንሳት ልሰርገል ለህለ ወራታት እብ መትነዛም ውቁል እግል ልተረድ ክምሰል ወጅብ ሸርሐት። መሻርከት እት ለሀበየሁ ረአይ፣ መትነዛም መሕበር ወጠን አዋልድ አንሳት አስክ ተናዚም ውሕዳት ቅዋት ድፋዕ እግል ልደሬ ለህድግ እቡ መራሕል ወፈዛዐተን ለዋቅል እቡ ወራታት እብ ትሉሉይ እግል ልትነዘም፣ ክምሰልሁመ ተእሂላት ምህነት እግል ለአተላሌ ትፋነያ። መሕበር ወጠን አዋልድ አንሳት ፈርዕ አቅሊም ቅብለት በሐር ቀያሕ ዲብ ምዴርየት ገልዐሎ እዳረት ደዋይሕ ኢንገል ቦርደሊ ወቡያ ዲብ አደቀቦት ተናዚም አዋልድ አንሳት እብ ዓመት፣ ሸባባት አዋልድ አንሳት ህዬ እብ ፍንቱይ ለረከዘ እጅትማዓት ወዳ። መስኡለት ፈርዕ አሰይደ ጅምዐ ራኪ ወቀሎት ፈዛዐት እግል አደቀቦት መትነዛም አዋልድ አንሳት ዋጅባተን ወሕቁቃተን እብ ገበይ ቀላል እግል ለአምረ ወእግል ለአክደ ምህም ክምቱ ሐቆ ሐበረት፣ አዋልድ አንሳት እብ እቅትሳድ አርወሐተን እንደ ቀድረየ፣ ሐያተን ለመርሐ እቡ መጃል እግል ክልቀት ገብእ ለህለ ተእሂላት ምህነት እብ ለትወሰዐ ክምሰል ለአተላለ ሐበረት ከሌት። መሳዋት አዋልድ አንሳት እግል ልትአከድ ዶር ሙጅተማዕ ምህም ምንማቱ፣ እምበል ፋዝዐት መሻረከተን ተማመት ክምሰል አለቡ ለሐበረት አሰይደ ጅምዐ፣ አተረዶት መሻረከት አዋልድ አንሳት ዲብ አካዳምያይ ተዕሊም፣ ዛህረት ዓዳት ድንጉር ወኤዝያይ ለመድ እግል ሸነኮት ለአግደ አላት ሰበት ቱ፣ መሻረከተን ዲብ ወቀለት ጅህድ እግል ሊደያ ትፋቀደት። መሻረከት ዲብ ደንጎበ፣ ሩእየት አዋልድ አንሳት እግል አድመኖት ለልትሰርገል ወራታት እብ ክል ጀዋንብ እብ ለትወቀለ እግል ልትከደም ዲቡ ሐቆለ ትፋኔት፣ ዲብ ለኢልጥዐም አካናት ለህለየ አዋልድ አንሳት አብካት ሰሉፍ ወተእሂል ምህነት እግል ልትአከድ እለን፣ መሻረከት አዋልድ አንሳት ዲብ ተዕሊም እግል ትዕቤ፣ ክምሰልሁመ ዓዳት ድንጉር ወኤዝየት ለመድ እግል ልሸነክ አትፋዝዖት ወመሓደራት እግል ልትደቀብ ለልብል ወብዕድ አራእ ቀደመያ። ዲብ ምዴርየት ፎርቶ ሳዋ ልትዐመር ለህለ ጀራዲን ጠለባት ዐደጋታት ዲብ አተማም ዶር ምህም ለአገደ ህለ። ተፋሲል ናይ እሊ ከበር እሊ ምን መንሱር ዑስማን። ዲብ ምዴርየት ፎርቶ ሳዋ ልትዐመር ለህለ ጀራዲን፣ ጠለባት ዕዳጋታት ለድዋራት ወምኑ ወኬን ለትትሐመድ ፍገሪት ወደ ህላ። ዲብ እዳራት ደዋይሕ ሆሚብ፣ ፎርቶ፣ ተላአይ ወመሎቤር፣ ዲብ ሐድ 100 ኪሎ ምትር ጋድሞታት መሓዝ 2500 ሄክታር ርሕብና ለቡ ጀራዲን ክም ልትረከብ ሐበረ። መስኡል ውሕደት እቅትሳድ ዐማር አሰይድ ዑቅባይ ገብረ አምላክ፣ ለትፈናታ ጅንስ ሐምለ እብ ብዝሔ፣ አካል ወፈዋክህ ህዬ እብ ቅያስ ልትዐመር ዲቡ ክም ህለ ሐቆለ ሐበረ። እት ክል ሰነት እስክ 300,000 ኩንታል ሐምለ ወፍሬታት ክም ልጃቀፍ ምኑ አፍሀመ። መዐምረት እብ ጀሀቶም ለአፍረዉ ሐምለ ወፍሬታት ክምሰልሁመ፣ ጣፍ፣ ሽንራይ ወዕፉን እብ ዐውል ራቴዕ አስክ ዐዳጋታት ክም ለአቀርቦ ሐቆለ ሐበረው፣ እግል ዝያድ ፍገሪት ለለሀይብ ወቀይ፣ ፈርያቶም ዱቅሪ ዲብ መትነፈዐት ለለአበጽሖ እቡ መጃል እግል ልትከሰት እግሎም ክምሰልሁመ፣ መሕገዝ ሽፍር ድድ ባልዒን አስማም ወብዕድ ሕስር እግል ልትሀየቡ ትፋነው። መመቅርሓይ ሽቅል እዳረት ምዴርየት ፎርቶ ሳዋ አሰይድ ስሌማን መሐመድ ዐሊ ህዬ፣ መዐምረት ወድዉ ለህለው አበርካት ሐቆለ ሐመደ፣ ዝያዳ ዲብ ሐምለ ሌጠ ለረከዘ ፈርያቶም፣ ዕጨይ ዐቢ ወፈዋክህ እንደ ዐመረው፣ ደሐን ድዋር ዲብ ወግም እግል ለአቱ ተሐሰበ። መስኡል ውሕደት እቅትሳድ ዐማር አሰይድ ዑቅባይ ገብረ አምላክ ዲብ ደንጎበ፣ መዐምረት መጥመጦርላ ጠለባት ድዋሮም እግል ለአታሞ ወድዉ ለህለው ጅህድ፣ ደሐን አዳም ወንዋይ ዲብ ወግም ለአተ አግቡይ ወጀዶት እተይ እግል ልትነፍዖ፣ ወእብ ሰብ ምህነት ሐርስ ለትሰዳ ድድ ባልዒን አስማም እግል ልትነፍዖ አትፋቀደ። ዲብ መዲነት ከረን ፈሀም ወፈዛዐት ሙጅተማዕ እንደ ትወቀለ ጀራይም ወዐገብ እግል ዳፍዖት ለአመመ ህድግ እት ዮም 25 ኦክቶበር ገብአ። ዲብላ ዲብ ሰለስ እዳረት ደዋይሕ ለገብአ ህድግ ዶር ሙጅተማዕ ዲብ አድመኖት አምን ናይ ድዋሩ፣ ሐዞት አትደቀቦት ዕላቀት ሸዐብ ወፖሊስ ዲብ ክርዓት ጀራይም ኤዝያይ ለመድ ለለትዐርያ መደረት ክምሰልሁመ ሓረቦት ድድ በረ ምን አደብ ለልትርኤ ሓላት እብ ርሒቡ ተሀደገ ዲቡ። ቃእድ ካልኣይ መርከዝ ፖሊስ ተለንቴ አመናይ ዘውዴ፣ አጅናስ ለልትርኤ ጀራይም ወአስባብ ሐቆለ ሸርሐ፣ ዶር ዋልዴን እግል ልትወቀል ወምስል ፖሊስ ምስንዮት እግል ተህሌ እሎም ትፋነ። ዲብ ክል እዳረት ደዋይሕ ለተአሰሰት ለጅነት ፖሊስ ሰበት ህሌት፣ እግለ ብዙሕ ከባደት ለአለቡ ቀድያት እብ ዕሬ ሐል እግል ልግበእ ዲቡ ልትከደም ዲቡ ክም ሀላመ ሐበረ። መሻርከት እብ ጀህቶም፣ ቀዋኒን ትራፊክ እብ ዋጅብ ለኢለአምሮ አጀኒት ዐጀላት እንደ ጸብጠው፣ እት ጽርግያ ዲብ ልትደረው ርእየት ልሙድ ጋብእ ሰበት ሀላ፣ ዋልዴን መታብዓት እግል ልውደው ዲቦም፣ እት ቀበት መዲነት ለትትርኤ ሰዓይ መካይን ወዐጀላት እግል ትትከረዕ፣ በረ ምን ቃኑን ክዳማት ለለሀይበ መአሰሳት ሃይበት ክዳማት ህዬ መራቀበት እግል ትግበእ ዲበን ትፋነው። ሙጅተማዕ ዲብ ናይ ሙክ ወተጠውር ምስክና ለህለ እሉ ፈሀም እግል ዓብየት ዶር ሙሽተረከት ጀሀት እግል ለዕቤ፣ መስኡል ፈርዕ መሕበር ምስክና ሙክ ወተጠውር ዲብ ግብለት በሐር ቀየሕ አሰይድ ተስፋይ ተክሌ ሊከ ቀደመ። ዲብ መዲነት ዐሰብ እት ለገብአ ህድግ ህደፍ ወልእከት መሕበር ለሸርሐ አሰይድ ተስፋይ፣ ምስክና ሙክ ወተጠውር ለቦም መዋጥኒን እግል ስድየት ለልሰርገል በራምጅ እብ ለከስስ ተውዴሕ ሀበ። ናይ ሙክ ወገሮብ ምስክና ለቦም ወዓኢላቶም እግል ልስደው ምስል ሙሽተረከት ጀህት ትሉሉይ ጀህት ክምሰል ገብእ እንደ ሐበረ፣ ለምስኩናም ናይ ሕበር ክዳማት ተዕሊም እግል ልርከቦ እት ለገብእ ጅህድ ዶር ሙሽተረከት እግል ልትወቀል አትፋቀደ። አሰይድ ተስፋይ ዲብ ደንጎባ፣ ዋልዴን እግል አጀኒቶም እት ቤት እንደ ኢደብእዎም፣ ምስል ሙጅተማዕ ክምሰል ልትሓበሮ እንደ ወደው መትናፈዐት እግል ሊደዎም ትፋነ። ገዲም ምናድል ብሪጋዴር ጀነራል አብርሃም መብራህቱ ጨዓይ፣ እት ዮም 27 ኦክቶበር ዲብ 71 ሰነት ዕምሩ እብ ሕማም አስተሽሀደ። እት ሰነት 1971 ዲብ ቅዋት ጀብሀት ተሕሪር ኤርትርያ ለትሓበረ ምናድል ዳንኤል፣ ዲብ መደት ንዳል እግል ሕርየት እት ለትፈናተያ ውሕዳት እንደ ትነዘመ፣ አስክ ቃደት ክፈል ዴሽ ሐቆለ ሕርየት ህዬ፣ ዲብ ውዛረት ድፋዕ መክተብ እዳረት እንደ ትነዘመ፣ እግል ሸዐብ ወወጠኑ መሰባል ለከድመ ምሒርባይ ቱ። ሽሂድ ብሪጋዴር ጀነራል ዳንኤል አብርሃም በዐል ፈራዕ ወአብ ሰለስ ውላድ ቱ። ዐዳት ቀብሩ ህዬ፣ ፈጀር 28 ኦክቶበር ሰር ምዕል፣ ዲብ አካን መቅበረት ሹሃደ አስመራ እግል ትትመም ቱ። ሴድያይ መስኡል ርካን እዳረት ውዛረት ድፋዕ፣ እብ እስትሽሃድ ገዲም ምናድል ብሪጋዴር ጀነራል ዳንኤል አብርሃም ለአሰመዐዩ ሐዘን ዲብ ሸሬሕ፣ እግል ዐዱ ወመልህያም ንዳሉ ኤማን ወሰብር ለሀበኩም ልብል። ሓይሳም ሙተቅብላትና አክባር ቀበት ዐድ ዲብ እል እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ አምሪካ። አምሪካ እት ዮም 26 ኦክቶበር እት ሱርያ እተ ልትረከብ ሀደፍ ዐስከሪ ኢራን ህጁም ጣይራት ክምሰል ወዴተ ተአመረት። ለምስዳር ረድ ፍዕል ናይለ እት ዕራቅ ወሱርያ እተ ልትረከብ መዐስከር ዐዳ ገብእ ለህለ ህጁማት ትሉሉይ ክምሰልቱ ወዚር ድፋዕ አምሪካ ሎይድ ኦስቲን ሐበረ። ለህጁማት ኢራን ለሀንደሰቱ ክምሰልቱ ለሸርሐ ሎይድ ኦስቲን፣ ዐዱ እት ኢራን ወሱክ ምስዳር ክምሰል ነስእ ሕዙር ህለ። እት አህዳፍ ለገብአ ህጁማት ረድ ፍዕል ድቁብ ክም ተህይብ እቱ ተሐዚር ለጸንሐት ኢራን፣ እለ ምስዳር ሐዳስ እበ ከስስ እስክ እለ በሊስ ሃይበት ይህሌትኒ። እተ ሐልፈ ክልኤ ሳምን እት ዕራቅ ወሱርያ እተ ልትረከብ መዐስከር ዐስከርየት አምሪካ እባ ጀረ ህጁም ሰዋሪክ ወጣይራት ሙስየር 21 ዐስከሪ አምሪካ ክምሰል ተሓከረው ተቃሪር ለአፍህም። እሊ ተጠውር ሐዲስ እተ መንጠቀት ክሉቅ ለህላ መሻክል ዐስከርየት ወመስኩበት ዝያድ ለኬልም ክምሰልቱ ሙተቅብለት ናይለ ድዋር ፈርሀቶም ሸርሕ ህለው። ሸፍ እስራኤል ወሐማስ እግል መስኩበት መንጠቀት ምግባይ ምፍጋር ጸሓይ እት ብቆት እግል ልካርዩ ክምሰል ቀድር መሐልሊን ሸርሖ ጻንሐም ቶም። ሐዲስ ርኢስ ስሎቫኪያ ሮቤርት ፊኮ ዐዱ እግል ዩክሬን ተሀይባ ለዐለት ሰዳየት ዐስከርየት ክምሰል አብጠረተ እት ዮም 26 ኦክቶበር አትአመረ። ሰድየት ዐስከርየት እግል ዩክሬን ሕሉል እግል ልግበእ ክምሰል ኢቀድር ለሸርሐ ርኢስ ወዘራእ ፊኮ፣ ብዕዳት አንፋር ድወል እትሓድ አውሮጳ ሕድ ለሸብህ ምስዳር እግል ልንሰአ ትላከ። እትሓድ አውሮጳ በደል እት ነዲ አስልሓት ወአላት ዐስከርየት ለሸፍ እብ ህድግ ሕሉል እግል ልርከብ ምስዳር እግል ልንሰእ ክምሰል ዋጅቡ ርኢስ ውዘራእ ሮበርት ፊኮ ትዋሰ። ምናተ ስሎቫኪያ ለነስአተ ምስዳር እትለ 20 ወርሕ እድውር ለህለ ሐርብ ተእሲሩ ሑድ ክምሰልቱ ሩስያ ሐበረት። ስሎቫኪያ እትለ ሰነት እግል ዩክሬን ዐውል 680 ሚልዮን ዶላር አስላሕ እግል ትንደእ እታ ገለድ ባይአት ክምሰል ዐለት ልትአመር። ነፈር እትሓድ አውሮጳ ላታ ፖላንድመ እግል ዩክሬን ትወድያ ለዐለት ሰዳየት ዐስከርየት ክምሰል ተአትካርመ እተ ሐልፋ ቅሩብ ወክድ ሕብርት ክምሰል ዐለት ለልዘከር ቱ። ብዝሓት ድወል ምውዳቅ ጸሓይ እግል ዩክሬን ሀይባሀ ለዐለያ ሰዳየት ዝያድ መቅደረተን እት ገብእ ትመጽእ ክምሰል ህሌት ልሸረሕ ጻንሕ ቱ። ሕኩመት ፓኪስታን እት ዐደ ለህለው በረ ምን ቃኑን ላቶ ላጅኢን ውላድ አፍጋኒስታን አስክ መአንበት ወርሕ ኖቨምበር እግል ልፍገሮ ናይ ደንጎባ ተሕዚራት ሀበት። ለሊካ እት ወክደ በሊስ ምን ኢትረክብ እብ ቀስብ ምስዳር ድግና ክምሰል ትትነሰእ እቶም ሕኩመት ፓኪስታን ሕብርት ህሌት። ኢቃኑኒን ላጅኢን አፍጋኒስታን አስባብ መሻክል አምን ገብኦ ክምሰል ህለው ሕኩመት ፓኪስታን ተትዓግብ ጻንሐት ተ። እብ አሳስለ ተቅሪር፣ ዝያድ 1.7 ሚልዮን በረ ምን ቃኑን ላቶም ላጅኢን አፍጋኒስታን እት ግዋሬ ደውለት ፓኪስታን ነብሮ ህለው። ዝያድ 800,000 ምን እሎም ላጅኢን ጣሊባን እስክ ክፍለት ሰነት 2021 እግል አፍጋኒስታን እግል ትምራሕ ሐቆለ አንበተት ለለጅአው ክምሰልቶም ለተቃሪር ለአፍህም። እትሊ ወክድ እሊ ዝያድ 28 ሚልዮን ሸዕብ አፍጋኒስታን እዴ ራድኢት ክምሰል ለአትቃመት ልትሸረሕ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ርኢሰት መሕበር ወጠን አዋልድ አንሳት ኤሪትርያ ሰሚናራት ወዴት። ዲብ ምዴርየት ገልዐሎ ዲብ ሸባባት አዋልድ አንሳት ለረከዘ እጅትማዓት ገብአ ህለ። ዲብ ፋርቶ ሳዋ ለሀላ ጀራዲን ጠለባት ዐደጋታት ለአተምም ሀላ። አምሪካ እት ሱርያ እተ ልትረከብ አህዳፍ ዐስከሪ ኢራን ህጁም ጣይራት ወዴት። ሐዲስ ርኢስ ውዘራእ ስሎቫኪያ ዐዱ እግል ዩክሬን ተህይባ ለዐለት ሰዳየት ዐስከርየት ክምሰል አብጠረተ ተአመረ። ሕኩመት ፓኪስታን ላጅኢን ውላድ አፍጋኒስታን ምን ዐደ እግል ልፍገሮ ተሕዚራት ሀበት ከሌት። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልዮም ለዐልነ አክባር ቀበት ዐድ ወካርጅ ዲብ ልታም።